Xia chí mẹ tàn tì yè, bông trang bông nhà tòa trò là. Pai nè. Ý xa ô gù phát xu khuyên phiêu bà lù, xia chí nè tà xa ndù mẹ trà mà khuyên trang lại bà lè xìm. Chai nè dì dì ị áo rì dì, xa nè á dì bình gà lì gù tà mạ gà. Mìu bà lèm phía dì gà dì á dì lèng gù lè tài xa yu tòa lì vi. Chân hò bèo dì chè nè gà bà dì, phê á bà rà vòng trà rái ạ chì dù giao lù nè vi. ကျွန်တော်ဒီဗုဒ္ဓဂုံးကိုအလွမ်းပြေတစ်ပတ်လှည့်ကြည့်ပြီးနောက်မြို့တဲသူရှောက်ကြည့်သည်မြို့ကပြန့်ကားလာနေသည်ကျွန်တော်တို့ငယ်ငယ်ကမြို့အစွန်အတွင်ရှိသည့်မြစင်ကန်တုတ်တန်သည်ယခုမြို့လယ်ပိုင်းထဲသို့ရောက်နေသည်ရခင်ကမြို့စွန်တွင်ရှိသည့်မှန်စီတောင်မှန်ပြတောင်ဒီတာတောင်ကုတ်သိမ့်နာယုံတောင်စသည့်တဝိုက်တွင်အိမ်အစ်စ်တွေရက်ွက်အစ်စ်တွေတိုးနေသည်ရခင်ကပခုတ်ကူတွင်ဆက်မှုလက်မှုလုပ်ငန်းဆိုလျှင်ကောင်းကောင်းမရှိစီဇက်နဲ့တက်ဆက်လောက်သာရှိသည်ယခုတော့ကိုပိုင်အမုတ်ကျိဆက်ကလေးတွေစီဆက်ကလေးတွေပေါ်ပေါက်လာကြသည်ကွက်သည်မှလူသည်များမှအများအားဖြင့်တောမှပြောင်းလာကြသူများဖြစ်သည်အချို့ကလည်းပြည်တွင်းစစ်အရှိန်ပြင်းသည့်ကာလတွင်ကြေးလက်တွင်မနေနိုင်သဖြင့်မြို့သို့ပြောင်းလာကြသူများဖြစ်သည်အချို့မှအနောက်ဘက်ကံပခုတ်ကူတဝိုက်တွင် secret ဆက်ယုံကျွန်းချောင်းဓာတ်မြေဩဇာဆက်ယုံဓာတ်ငွေတာပိုင်ဆက်ယုံစသည်တို့ပေါ်ပေါက်လာသဖြင့်ကြီးကြီးရာမျက်နှူရာတို့ပြောင်းလာကြသူများဖြစ်သည်ကျွန်တော်ဘောင်းဟောင်းတင်ဟောင်းများเจ้าနေဘက်တငယ်ချင်းများအကြောင်းကိုမေးကြည့်သည်တချို့မရှိကြတော့ကြီးကြီးရာမျက်နှူရာတို့ပြောင်းကုန်ကြပြီပကုတ်ကူမှာကျွန်တော်တွေ့ခဲ့ရသူတွေကမျက်နှာအစ်စ်တွေမျက်နှာစိမ့်တွေရှားပါလာတော့မျက်နှာတွေတငယ်ချင်းဟောင်းတွေတဲကကျွန်တော်တငယ်ချင်းမြသိန်းကိုသွားတွေ့သည်မြသိန်းမှာကျွန်တော်နဲ့သုံးတန်းလောက်ကလေးကအတူတူရုပ်ကလည်းရုပ်ဖြောင့်အရက်ထောင်ထောင်မောင်မောင်ကာယပလကောင်းကောင်းစပင်းများကလှိုင်းတွန့်ထလျက်သွားများကထူးထူးခြားခြားလှပသည်ငငယ်ကသူနဲ့ကျွန်တော်ចောင်းပြည့်ဖက်သူကပကြီးဆွဲဝါသနာပါသည်ရုပ်ရှင်ဝါသနာပါသည်ကြီးလင်ဇားလိုက်လုံးမီကျွန်တော်ကဇားရည်ဇာလုံးမီဟုနှစ်ယောက်သားစိတ်ကူးရင်ငဲကြသည်ငါးတန်းလောက်ရောက်သည့်အချိန်မှစ၍ရေစည်းကိုကောင်းကောင်းဆွဲတတ်သည့်တခြင်းဆိုလည်းကောင်းသည့်1952ခုလောက်တွင်သူသည်ရန်ကုန်ကိုဆင်းလာကပကြီလောကကိုဝင်ဖို့ကြိုးစားသည်နေရီထိုင်၏အဆင်ပြေအောင်သတင်းစာတိုက်တိုက်တွင်စာပြင်ဆရာဝန်လုပ်ရင်ပကြီကိုကြိုးစားပြီးဆွဲသည်ထိုစဉ်ကရန်ကုန်တွင်အောင်မြင်သည့်ဇာရေးဆရာတယောက်ပကြီဆရာတယောက်ဖြစ်ဖို့ဆိုသည်မှာယခုအချိန်လောက်အခွင့်အလမ်းမသာထုတ်ဝေသူကလည်းလက်ချိုးရွေ၍ရသည်ဇာရည်ဇာကလည်းလက်ချိုးရွေ၍ရသည်တို့ကလေးခင်မျိုးတွင်အောင်မြင်သည့်ပကြီးဇာတယောက်ဖြစ်ဖို့ဆိုသည်မှာတော်ယုံတန်ယုံစင်းရခန္ဓာယုံအငတ်ခန္ဓာယုံဖြစ်မရမြသိန်းသည်ရန်ကုန်တွင်ကြာကြာမနေနိုင်တနည်းလောက်နေပြီးနောက်ပခုတ်ကူတို့ပြန်ပြေးသည်ထိုစဉ်ကလေးကသူနှင့်မတွေ့တော့ယခုပြန်တွေ့သည့်အခါတွင်သူသည်စုတ်တန်းကိုကင်မြဲတို့ရရင်သူဖြစ်လို့သည့်ပကြီးဇာမျိုးကမဟုတ်ပါရုပ်ရှင်ယုံများတွင်ချိတ်သည့်ပိုစတာကြီးများကိုစွမ်းနေသည့်ပကြီးဆရာမျိုးသာဖြစ်ပါသည်သူကသူ့ကိုသူတော်ပကြီးဆရာဟုကမွန်းတတ်သည်သူ့အိမ်သို့ကျွန်တော်ရောက်သွားသည့်အခါတွင်ကျွန်တော်ကိုကောင်းကောင်းမတ်မတ်မိကြောင်၍ကြည့်နေသည်ကျွန်တော်ကဟေးကောင်ဘာကြောင်ကြည့်နေရလဲဆိုတော့မှကျွန်တော်ကိုမှတ်မိကဝမ်းသာအဲလဲနှုတ်ဆက်သည်ငါသားတွေငါသမီးတွေကမင်းစာဖတ်ပေးတတ်သည်ကသူတို့နဲ့မိတ်ဆက်ပေးအောင်မယ်ဟုဆိုကသူ့သားသမီးတွေကိုခေါ်၍မိတ်ဆက်ပေးသည်ပြင်းတဲ့ပကြီးစရာဂေါခင်အချောင်းကိုရေးထားတယ်။မော်ယုံတော့မှမောလာပြီဆိုတော့မင်းရေးတဲ့ဝတ္ထုကိုဖတ်လိုက်ရတယ်ကွာ။ဖတ်ရတာတိတ်ကောင်းတာပဲ။ဂေါခင်ဘဝကိုကြည့်ပြီးအားကြဖို့တိတ်ကောင်းတာပဲ။ဒါမဲ့အားကြဖို့လောက်ပဲကောင်းတာကွာ။အတူခိုးဖို့တော့မကမှု။မြသိန်းသည်သူစကားကိုသူသဘောကျပြီးရင်းနေသည်။ဂေါခင်ဆိုတဲ့လူဟာတော်တော်ရက်ဆက်တဲ့လူကွာ။တားရီမြားရီပြင့်ပြီးကျုံးကလေးတစ်ကျုံးမှသွားနေနေတာ။ရင့်စရာမကြဘူးလား။မိသားစုဘက်ကကြည့်ရင်တော့ရက်စင်ရကြတာပေါ့လေ။သားမရတွေကိုပြစ်ပြီးထွက်ပြေးတာကိုဒါမဲ့ငါမြင်တာကတော့ဂေါခင်ကမိသားစုကိုပြစ်ပြီးထွက်ပြေးတယ်ဆိုတာထက်သူနေထိုင်ရာလူအဖွဲ့စည်းကြီးကိုစွန့်ထွက်ပြေးတာပဲလို့မြင်နေ။သူကပကြီးကကောင်းကောင်းနေဆွဲခြင်းနဲ့ဤသည့်တွေကိုထွင်းခြင်းနဲ့အယောင်သည့်တွေကိုထုတ်သုံးခြင်းနဲ့ဒါကြောင့်အယောင်သည့်တွေဤသည့်တွေကိုသုံးတယ်ဒါမဲ့သူ့ပကြီးကားတွေကိုသူနဲ့ခေပြံပကြီးဆရာတွေကလည်းလက်မခံဘူးဝေပန်ရေးဆရာတွေကလည်းလက်မခံဘူးပကြီးကားရောင်းတဲ့ဆိုင်တွေကလည်းလက်မခံဘူးသူ့လောင်မကြီးချင်းမရှိတဲ့ပကြီးဆရာတွေရဲ့ကားတွေက
ပြောတိုင်းကြိုက်တဲ့နင်းစီကဖြစ်နေတယ်ဒီတော့ပတ်စံလည်းမရဘူးငါပြက်စင်းရဲနေတယ်ငါပြက်လာတော့တောင်မြန်ကလည်းသူ့ဘောជីជីပြူပြူမရှိတော့ဘူးခြုံပြောရရင်လူဖွဲ့စီကြီးကလက်မခံဘူးဒီတင်နာကြီးပြီးထွက်ပြေးရတဲ့ဘောပဲရီမန်းချက်ជីជីထားတဲ့လူတွေမအောင်မြင်တဲ့အခါဒီလိုပဲဖြစ်တတ်ကြတာပဲပုံတရားမာသာကွာတာပါသဘောကတော့တူတူပါပဲကျွန်တော်တို့ဒီလက်ပြေးကြံတအိုးဖြင့်စကားကောင်းနေကြသည် စကားပြောရင်အမများကြငယ်တငယ်ချင်းတွေကြောင့်ငယ်ရှားတွေကြောင့်ရှေးအောင်နှောင်းဖြစ်တွေကြောင့်ဒိုနေကမဟုတ်ဆုပ်ဆုပ်ချုပ်တော့မှအိမ်ပြန်ရောက်သည်မင်းရောက်နေတဲ့ကြားလို့ဘာကြီးမရခဏခဏလာမင်းနေတယ်သွားလိုက်ပါဦးအင်းတို့ရောက်သည့်ကတွင်ဖေနဲ့မေကစီးပြောကြသည်အညာရင်းအဖေကိုကိုဘာကြီးဟုခေါ်၍အဖေညီကိုဘာတွေးဟုခေါ်သည်ကျွန်တော်တို့ကဘာကြီးမဲဟုခေါ်သည်ဦးမဲကြီးသည်ကျွန်တော်အဖေဤအကိုလည်
ကျွန်တော်ပါတယ်ကွာသူရေးထားတဲ့အထုပ်ပတ်တီတစ်ခုရှိတယ်ကွာအဲ့ဒါမိငုံပြခြင်းလို့တဲ့နောက်တစ်နေ့မနေ့ဦးမဲကြီးအိမ်တို့ကျွန်တော်ထွက်ခဲ့သည်အိမ်ကရေနံဝနေတဲ့ပြင်နဲ့မောင်နေသည့်အိမ်ဟောင်းကြီးဟောင်းပင်ဟောင်းသည့်တိုင်းတတ်တည့်ရရှိသည်ဘာကြီးမဲသည်မြေးမြနဲ့တူနေသည်ကျွန်တော်ရောက်သွားသည့်ချိန်တွင်ဘာကြီးမဲကိုမတွေ့ရလမ်းလျှောက်ထွက်သွားသည့်ဖြင့်ထိုင်ဆောင်နေရသ
เลี้ยงพี่ลาดีเชื่อเลี้ยงพี่ยาวลาดีตรงเวก้าเอาเจ้าจากกินเอ็นยี่พามุ่งเสียบ้าวันเนี่ยยิ่งบ้าฟันน่าดูก็เส้นทางดีเลือดด้วยแต่ไม่กว่าสุดทางดีเชื่อได้ทุกการกูกันเลยอ๋อที่มาบ้าไปบ้าไปอยู่ด้วยจริงรู้เลยตัวเมียมาเสียมาเจ้าก็เลี้ยงพี่ดีตัวยาวเลยพาจีเมย์ก็สกากูส่งอ่ะพี่ก็ไม่พิวเลิกกับพี่ลาบีตีเดียดีเลยเสียรู้เองอ่ะยาวแค่บีบีเจ้าดูจริงเนี่ยด้วยจริงเนี่ยจะลาบีบี ป้าจีแม่ก็จะน้องกูเลี้ยงสวนน้องเสียดีตู้เลี้ยงยาก็ต้องเต้นเสียแล้วก็สู้กันนาดีนี่อาก็เต้นมาเสียป้าจีแม่จู่ๆเจ้ามาดีอะไรอาจจะเป็นลูกศิษย์เลยเปล่าเสียก่อนหน้านี้เปล่าเจ้าน้องเจ้ามาบาดีเนี่ยมันน่าได้ลิ้มมาเราตัวแค่ตัวเดียวเช่าดงไหมหนุ่ยหนุ่ยมู้มู้มันน่าง่ายใช่เช่าได้ไหมยาเราสู้เองเดียวเปล่าจู่ๆก็มีอันนี้ฮะที่ว่าเนี่ยแม่จะสิ่งอะไรล่ะช่วยแกจะไป พี่ก็กอบีเขาอยู่แกนี่ว่าสิบาจีเมจันโอซ่าแกพี่บาบีจันโอก็ตาดีใจเมียบาจีเมดีจันโอก็เก่าเนี่ยจีด้าอันนี้ก็จีวันเนี่ยแม่จอดีก็ชาช่วยดีมาซาจันโอบาบูสูเลยเมียจีช่วยเด็กเจเนอายูซายาดีทุกคนมาโมนับไปเล่าสิเลยเก่าเนี่ยจีด้ากูอันแม่จอดีเป็นแกนี่ก็เอาซาเปล่าดีจันโอดีอายุเนี่ยมันเลยเอาใจมาเปล่าบีซาเก่าดีพูดจีกูเงี้ยจีเนี่ยมีดี สายเสียสุรากงเจ้าลงมาเบียบจ้าก้ากงเจ้าเบียเอาเจ้าดูจีก็มีอันนี้ละรู้แล้วป่ะป้าจีเมียสายเสียสุรากงเจ้าเนี่ยดูเลยเชื่อแล้วดูก็ยามาอันนู้นเป็นยาสุรากงเจ้าก็ท้องไหนนะถ้าเจ้าจะนอนดูเลยคือยี่ทวดทวดบีกงเจ้าชาญนี่จ้ารู้แล้วป่ะจะเกี่ยวกับเจ้ากูรายยี่จีน่ะเปล่าจีเลยยี่ทารีสายเสียมึงรู้เจ้าดูจีรู้ยี่เดือนรูเพชรกางเสียมารู้กางมาบ่เลย ถ้าเป็นแม่กูยี่ทาร์เลยสาวกูบาดาเฮาที่น่าเบียบเจ้ายี่ทาร์เลยเอทอบัดดีกูสาวไปเป็นแม่กูบูทาร์เลยจ้าลาบีเฮามันที่น่าบ้าบูบ้ามาเลยจ้ามาเบียบมูบาจีแม่ก็ตู้กูยี่ทอบัดดีพันด้วยจีกูทอบยาดีแล้วในเส้นยายทาร์บีฟูสเกตสามยานาเต้ายานีว่าชีเลมีเทนดีจันวันที่บาจีแม่ยี่ทาร์เลยเนี่ยทาร์มาโมเบ สาวทุกรายทูจีพี่มาเยี่ยทารีจอมเบี้ยวเนี่ยสิ่งนี้นายมาบุตรยี่ทารีปังไลเส้นเงินใจยี่เดาทุกเลยแม่ตู้มีเงี้ยสยามก้าวเงี้ยวดีเจ้ากันนี่เส้นมาแดนเลยนี่ได้ยี่เดียบเนี่ยเส้นมาแดนยี่ลาลันนี่ชาวเสลาวชีวีฮ่าฮูบีดูเรก้าสาวดีก้าเจ้าเนี่ยเส้นมาแดนนี่เบ้ พ่อมาเยี่ยมชิงกงเส้นนุ่งในเช้ายี่ราเวหัวจะล้อกันจะทำกูอย่างนั้นเสียต้องกูเล่ากันแม่เจนี่เปลี่ยนแผลเด็กก็จ้ารอเอรีจงอาเซนซีรีกูต้องหาดูลูกมีรีกูเปียดีเลยป้าจีแม่ยังกูรายทบบดีกูจะนอนพักบ้านแม่วิบันเจ้าเล็บปีบ้านแม่ทำไมแม่อันนี้จะบอกเนี่ยทบบดีเดี๋ยวมาป้าเรื่องเจ้ากันเลยจะนอนเปียบ้านละ
ပါကြီးမဲကသူ့အထုပ်ပတ်တီကိုပြောပြသည်တကယ်စိတ်ဝင်စားစရာကောင်းသည့်အထုပ်ပတ်တီပါပါကြီးမဲသည်ဝနကြောတင်ပွဲရကတစ်တော်ဝင်တော်ဖြင့်ပင်စင်ယူခဲ့လေသည်သူ့အထုပ်ပတ်တီမှာသူငငယ်ကလေးကပင်စင်ယူခဲ့သည့်အချိန်အထိသူတွေ့ကြုံခဲ့ရသည့်အကြောင်းအရာများကိုရေးသားထားခြင်းဖြစ်သည်ပါကြီးမဲသည်ရောနယ်တီလင်သားဖြစ်ចောင်းစာကိုဟုတ်တီပတ်တီမတင်ဘူးကဲ ဖုန်းတော်ကြီးကြောင်းနှင့်တွဲထားသည့်လော့ဂရက်ကြောင်းနှင့်လီလန်ရောက်ရုံမျှသာတင်ပို့သည့်1924တဆက်လေးခုပထမကမ္ဘာစစ်ကြီးဖြစ်သည့်အခါတွင်စစ်သည်သို့ဝင်သည့်စစ်သားဖြင့်မက်ဆိုပိုတေးမီးယာအီဂျစ်စသည့်စစ်မြေပြင်များသို့ရောက်ခဲ့သည်စစ်ထဲတွင်ကာဗီတာကော်ပိုရေးရှင်းကိုရောက်ခဲ့သည်စစ်ပြီးသည့်အခါတွင်မြန်မာပြည်သို့ပြန်ရောက်လာကသစ်တောထဏာတွင်ဝင်၍အမှုထမ်းသည့်ထိုစဉ်ကအင်္ဂလိပ်
ပါကြီးမဲကတက်တော်ဌာနတွင်တက်တော်ပလိတ်သူနှင့်တူမဆိုပိုတင်မရတွင်တိုက်ခဲ့သူတော်တော်များများမြို့အုပ်တွေရာဇဝတ်အုပ်တွေဖြစ်ကြသည်ပါကြီးမဲမှာမြန်မာလိုလေးတန်းလောက်သာတင်ပို့သည့်အတွက်သူများတွေလိုမြို့အုပ်တွေရာဇဝတ်အုပ်တွေမဖြစ်လာရတော့ရတွင်ပါကြီးမဲကစိတ်မပြတ်တက်တော်ပလိတ်ဘဝဖြင့်ပြောအောင်နေသည်ကတာရွှေလီမော်လိုက်ချင်းတောင်စေတုတ်တရားစသည်နေများကတက်တော်များတွင်ကျင်လည်ခဲ့သည်အချို့သောတက်တော်
dogang, do sadi yarum ya yagedi. Pasa bala let tejama, the door window yadugo yaget in pity. Yamananga nania, the dori de matoro deja nige burabo. A nige bugavila, ya. Todo, the dobe lo donga, muma niare lube shibabu. The nima sella laga, the dori de ma niara, the binsa like dinta like did lela, the toe line, chingo niara, baby. Dore ma niava miara, loo down, do winging ze bablare. Mugo biam nijino. Paji mega simapimia. Yamananga ma toke di, don't they danje ne. Nangan jado, bodi, danje miago, lojo bian. Guru, see mapien miga, tempore, don't they danjango. Mamiro wuya, the dori let dodo biongo me. Soga ga le coat, ludia le jam mumunet, the drigo, to let jan coat. And manga colo ga ang. Sanjay me, don't they go ya ang, jome to bingo, and it don't zela, muyare. Coat dom me, lo tin that be done, and now tat jump in rigo, pure at ama. Now, jom yomadoma go. Guro so yaga, don't they lojin as o aga ludia let that same chira woo. Now in chain be yours or tree at the bingo cacko be it out. Now tell let jom in your adem to ya, did I now tat jom in him a bube, sacco ni jay. Now, and Ningas, a lasso, Jodosima, John Doro, Shada, Mabo, Mabia. General Alabi, gent of Wago, Gauta lying. Dora Mania, Bajime, Mabia Mula, Palo, Nidale. Mabia Mamia, Pinching, Omia Babu, Loga, Mielo, Niara, eh? The Kuroshi, I joga, Maji Pietre, Jabiadala, Hotelia. The Cardali Gura and Pieta, the Cardali Jaro Lambian, if you the door ye by new barone, like ye beare. Joe, the door went out deep, Pilara, lo Joe's alone in Mobubia. Do be a gang lule by. Paji met at the majab and a gang la pica woodle. Now said a gang, ya. Paji mea, as I may drop pity. Eh? Sago, come ya, pity, jarro, gigi bear, shit down, jaji, Joe, ye. The door ye by and go lean ye, chin down by my beat, Lara. Joe do giaro, sighs yamolo. Boo do da be me, jay at the bow, the young joke. Ling a little bow sat out of ya. Boo do da yala bolly? Bioba bajime. Mozum ya, ja chiago, bien la ya yon eti ja, ye belau she the lay. A lea belau she the lay. Belau cona the lezra, the yare ya. Taka, jonet the do ye by in calling. Drop your treasure, moya can nega, lawn or get the bar. And now pick a dore yaw da jarabia. Chia can light la ragaro. Bakogu kian de grega, can light abia. Toga chiam yeno di jaga, yebelausiame. Liabelausiam melu bure, di do menabu, the door ye by me calling a meo mubia, meji. Me papilo, a dab, yonayara, let a mima, magic, I shilu lie. Togu long nawabia, your toga lamp lalo, me like the same light. Toga showing, wait a set, do I showing. P orga, kabaisa night along be made. Thank me, jababu. Along or Kataba, Napega, Joe Wine, Thought to it, I went on a total near Pillow, Jaji, the door, Dangi. Joe Bure, I may be at the Lamma Mulu, Dido.
Nenek biu ye bah, an ah demi meji, min belo lo di le. Yo ma juga le, jom ni ubi ubi le, nang lang nang dari me puzo, linga line, setar le, subi awang ubi bayi me, macam apa? Cia tombe, ja aje, aje nabiyan, liam me, liam nasa, kong apa le? Ja ye ye ga, ja cia lombe ye, tongsa, liam ga aje ye, nasa.คนนั้นเนี่ยอาก็เลี้ยงเนี่ยน่าสาบเขาเดียบอะไรจุดดูประมาณมือสูงยันนี่ไปจู่เลยจู่กูรันตีแล้วมือผู้เชี่ยวมือสูงเจ้าก็เปลี่ยวเปล่าเลยตีแล้วนะกูรันตั้งจิตรอดูเปลี่ยวได้ไหมจะเล่นมาเราไม่รู้ปัจจุบันที่ตุ้ยเมลัยตุ้ยจะมีอะไรจะโน้อาเปลี่ยวเปล่าดีไปไหมกูเก่งจีเร่เมลัยวิธูรีไปดีไปแต่ละไปบาร์เดียบได้ไหมจี้อะไรงาด้วยเถอะซาด้วยเดียบยานี่เนี่ยลูกเทียนเดียบมาตรงลงเส้นวิ่งสุดเลยลูกชิ้นเลยแม่ลายวิถุรีอะไรก็ด้วยดีนี่เลยลูกเทน่าไปแบบตู้แม่ลายวิถุรีอะยังดีสิเจ้าดูจีการอแม่ลายวิถุรียี่ดำมือไปแม่สายสิอะสุดเราหน้าตันนี่ลูกยังไม่อะต้องจีต้องแนวเจ้าแม่แดนรีก็พยายามไม่ละละปัจจุบันนี้เส้นแม่แดนรีเทราดีพิโรจีสิโตขอตัวกับตู้แม่แดนรีก็ชอบพยาดีเจ้าสามีมาว่าเจ้า สวยเมียนี่จะไปดูแม่แดงมีกุเลจโนกงมาจีไหนมาดูแม่แดงนี่ก็ต่อไล่ที่เจ้ายามยาตามมาเกะเจ้ายามยูสงปาดีปะกูเงลินจีเจ้าเสียเซนจูเปียดีเจ้าตูโจพีดีเจ้าเวนดานูกางซางอูทงเชิงกวนลงดีเจ้าเวนดานูรีกวยจ้าดีเจ้าปะกูกูเรียนเสียจีตะเคียนกูรอไม่เนี่ยใช่จริงกูรอจีโต บ้ามาเดียลาฮอดีเจ้าอิงกันเลยดูบักเข้ากูมาสู้กวาดตัวดีเจ้าพี่ยังอีกอ่ะจะมีอะไรกูแต่ดีเจ้าแกงก็กูอิงกันเลยดูกับพี่ยังเต็มดีเจ้าทุกคนยังกูรำยาตามมาเกะยี่จีที่พี่เบียร์จะมีอะไรกูนี่สวยพี่แม่ตาตาดีกูจุยอ่ะดีแล้วยี่กันเลยดูกับติดติดใส่ใส่กันเลยนี่เสียงแม่แดงสายแดงเนี่ยเนี่ยพี่ยี่ท่าดีบ้าจีแม่แม่แดงอ่ะจะรู้สงนาเวต้องได้เนาะทำไมจ้ะอารมณ์พูดได้มาเว เจ้าดูจีโร่ลูกจีนอยู่ตรงจ้าบ้าเจ้าตัวก็รอแต่เลี้ยจีบ้าไปเต็งเลยต้องเสียชีวิตเผาดอกบ้าในเส้นแม่แดงก็รอกูดีเรื่องเมื่อเช้าเอ๊ะแต่ในตอนนี้แม่แดงยืนอยู่จ้าไปไม่ผ่านในรอลูกเบี้ยวอะไรไม่ยากบ้าบูมีเสียงมากระวิ่งเบี้ยวดีป้าจีแม่ก็จะน้องกูดูในเส้นแม่แดงจุยกูเปล่ายอมยังมากระจุยจมยากูเบี้ยวดีมาตัดตอนในเมื่อสองนายมาเก๋ป้าจี เสียก็ไม่เปลี่ยนที่บ้าบูน้ำมาเปลี่ยวจารีมีอาชีพอะไรเนี่ยถ้าช้าสุดมีอะไรสิตัวยาวไม่รีน้ำดำมาเปลี่ยวบ้าหูตู้มีมาเรียกได้อยู่อะไรเอาเดียบยาเสียกูอาณาลูกตาเปลี่ยนลูกอะไรจงไม่รอเปลี่ยวจารีมีอาชีพจริงเลยน้ำมาเปลี่ยวยาวไม่ได้คู่หรอเสียสิกูนี่ต้องยาวไม่ซาเบ่เป็นแมงกูปวดท้องเลยซาโมลีรอเสียต้องไปเจ้ามาปองไม่ได้เนี่ยเปลี่ยนลูกจริงเนี่ยเจ้าสายดาวน่ะต้องเลี้ยงชีวี สามุเลเบียไม่ยาบูตุโรมาอาจารย์ลูกพี่บาลีเมดามาโมยเลยปาจิเมย์ยาสาวกสายยาโกไม่ยาลูกพี่บาลีเมหูเจนอกาเชียนบาดีตัวแดงเลยปาจิเมย์กาเจนอปอมยาแม่นาฬิกาลูดูอุลากาเจนอพังตมาเจนอบิวโรครัตซาเรมีเรเน่แม่จ้าวทูเรโกเจนี่เลยปาจิเมย์ยาสามุโกตุสิปูจิบาลาตุเซวินซาลีเมทิมาเย แต่จอดหน้ามุ่งทางหน่วยด้วยจมูกตุลูจิมาบ้าเว่จะรอยังคงเป็นยอดดีการเป็นปัจจัยสามมุ่งสาเปย์เป็นแม่มาเปลี่ยนดาวีปุ่บไปเลยดีปัจจัยเมื่อแถมมาและในเสพยาอีกทีเปลี่ยนจากเจ้าสาวจะสาวเช่นเช่นยาวเลยดีทุกสาวเรื่องสามมุ่งและแข่งยาชิจ้าพอบีสาเปย์เป็นแม่เอาใจมุ่งตัวเล็กแต่ทันที ไม่ดูก็สายเสียมีอาการเดินแทนไปบ่ดีหูเลยยี่ท่าดีจะนอนดีที่จ้าวีเสียใจที่จ้าดีเชื่อลูกจีมีอีเราหันกายหันก็ด้วยจอในมีเลยดีน้าจะไปก็สั่งเล็ดเดินสมาพิบาร์เลยใช่เชื่อจะมาเลยใช่จะมาตุจ้าบ้า